ଭାଇ ବହିନୀ ମନ୍, ସବୁ ଲୋକକେ ମୋର୍ ଜୁହାର୍, ସବୁ ଲୋକ୍ କେନ୍ତା ଅଛସ୍? ଆଶା କଲି ନି ମାପ୍ରୁ ଧର୍ମେ ସବୁ ଲୋକ୍ ଭଲ୍ ରହିସା। ଦେଖା ମୋର୍ ଭାଇ ବହିନୀ ମନ୍, ଆଜି କୋରାପୁଟିଆ ଦେଶିଆ ରାନ୍ଧା ଲଗେ ମୋର୍ ସବୁ ଭାଇ ବହିନୀ ମନକେ ସ୍ୱାଗତ କଲିନି। ସବୁ ଲୋକ୍ ଅଲଗ୍ ଟାଇମ୍ ବାହାର କରି ମୋର୍ ଏ ଭିଡ଼ିଓ, ଏ ଚ୍ୟାନେଲ୍ ଲଗର୍ ଭିଡ଼ିଓ, ଦେଶିଆ ରାନ୍ଧା, କୋରାପୁଟିଆ ଦେଶିଆ ରାନ୍ଧା ଲଗର୍ ଚ୍ୟାନେଲ୍ ଲଗର୍ ଭିଡ଼ିଓକେ ଅଲଗ୍ ଦେଖା ମୋର୍ ଭାଇ ବହିନୀ ମନ୍। ଆଜି ଆମେ ଗୋଟେ ନୂଆ ଜିନିଷ୍ ବନାମ୍, ଯେନ୍ଟା କି ଆମର୍ ପାଲକ୍ ଶାଗ୍। ଦେଖା ମୋର୍ ଭାଇ ବହିନୀ ମନ୍, ପାଲକ୍ ଶାଗ୍ ମୁଇଁ ପତର୍ ମନ୍ ଗୋଟେ ଲାଖା ଏଡ଼କି ଲାଖା କରି ଛିଡ଼ାଇ ଛିଡ଼ାଇ କରି ରଖଲି ଅଛି, ଧୋଇ କରି ରଖଲି ଅଛି ମୋର୍ ଭାଇ ବହିନୀ ମନ୍। ଆମେ ଏ ପାଲକ୍ ଶାଗ୍ କାଇସେ ପତର୍ ପକୋଡ଼ା ପାରା, ପାକୁଡ଼ି ପାରା ବନାମ୍। ତାକେ ତିଆର୍ କରବାକେ ମୋର୍ ଭାଇ ବହିନୀ ମନ୍, ଆମକେ ନେକି ଏଦେ ଆଦା ଲସୁନ୍ ମୁଇଁ ଗୋଟେ ଗିନା ଲଗେ ଆଦା ଲସୁନ୍ ପେଷ୍ଟ କରିଲି। ତାକେ ନେକି ଗୋଟେ 2-3 ଗିନା, 2-3 ଚାମଚ ଗୋଟେ ଗିନା ଲଗେ ପକାଇଦେମି। ତାର୍ ପଛେ ମୋର୍ ଭାଇ ବହିନୀ ମନ୍, ହଲ୍ଦି ଗୁଣ୍ଡ ଖଣ୍ଡେ, ତାର୍ ପଛେ ନୁନ୍ ସ୍ୱାଦ ଦେଖିକରି, ତାର୍ ପଛେ ମରିଚ ଗୁଣ୍ଡ ଗୋଟେ ଚାମଚ, ସାନ୍ଟା ଚାମଚ ଲଗେ। ଯାକେ ଯଦି ରାଗ ଦରକାର ରହିସି ବୋଲେ ବେଶୀ ମିଶା କଲେ ହୋଇସି। ତାର୍ ପଛେ ମୋର୍ ଭାଇ ବହିନୀ ମନ୍, ଏତ୍କିକେ ଆମେ ଅଲଗ୍ କାଲାଇ ଦେମ୍। କାଲାଇଲା ପଛେ ମୋର୍ ଭାଇ ବହିନୀ ମନ୍, ତାର୍ ପଛେ ମୋର୍ ଭାଇ ବହିନୀ ମନ୍, ଜନା ଗୁଣ୍ଡ, ଜନା ଗୁଣ୍ଡ ନେକି ଗୋଟେ ଚାମଚ ପକାଇ ଦିଆସ୍। ଆରି ଖଣ୍ଡେ ଜନା ଗୁଣ୍ଡ ଗୋଟେ ଚାମଚ, ଆରି ଅଧା ପକାଇ ଦିଆସ୍। ତାର୍ ପଛେ ଅଲଗ୍ କାଲାଇ ଦିଆସ୍ ମୋର୍ ଭାଇ ବହିନୀ ମନ୍। ତାର୍ ପଛେ ଇତି ଆମେ ଚାଉଲ ଚୁନା ପକାଇଲେ ହୋଇସି, ମାତ୍ର ମୁଇଁ ଚାଉଲ ଚୁନା ପକାଇ ନାଇଁ। ବେସନ ଗୋଟେ 2 ଚାମଚ ପକାଇ ଦେଲିନି। ବେସନ ଗୋଟେ 2 ଚାମଚ ପକାଇଲା ପଛେ ଇତି କଲର୍, ବଢ଼ିଆ କଲର୍ ଆଇସି, ସେଟାର ପାଇଁ କଲର୍ ଖଣ୍ଡେ, ରଙ୍ଗ କଲର୍ ପକାଇ ଦେଲିନି, କଲର୍ ପାଇଁ, ଖାଇବା କଲର୍ ମୋର୍ ଭାଇ ବହିନୀ ମନ୍। ତାର୍ ପଛେ ଅଲଗ୍ ମିଶାଇ ଦେମ୍ ସବୁ ମସଲାକେ ବେସନ ସଙ୍ଗେ। ତାର୍ ପଛେ ଆମେ ପାନି ଗୁଡ଼ିକ ପକାମା। ଗୁଡ଼ିକ ପାନି ଯଦି ମୋଟା ହୋଇସି ବୋଲେ ଆରି ଖଣ୍ଡେକ ପାନିଆ ପାରା କରବାକେ ଆରି ଗୁଡ଼ିକ ପାନି ପକାଇ ଦେମା। ଦେଖା ମୋର୍ ଭାଇ ବହିନୀ ମନ୍, ହୋଇଗଲା। ଆମକେ ଯେତ୍କି ଦରକାର ରହିଲା, ସେତ୍କି ପାନିଆ ହୋଇଗଲା। ଭଲ୍ କରି ମିଶାଇ ସାରଲା ପଛେ ମୋର୍ ଭାଇ ବହିନୀ ମନ୍, 1 ମିନିଟର ପାଇଁ ଆମେ ଛାଡ଼ିଦେମା। କଡ଼େଇ ବସାଇଦେଲି, ଆରୁ ଚୁଲି ଲଗାଇଦେଲି। କଡ଼େଇକେ ଅଲଗ୍ ତପତଇବାକେ ଦେମ୍। ଏଟା ମୋର୍ ଭାଇ ବହିନୀ ମନ୍, କଡ଼େଇ ତପତଇ ଗଲା। ଏବେ ଆମେ ସୂର୍ଯ୍ୟମୁଖୀ ଚିକନ ପକାଇଦେଲି। ଦେଖା ମୋର୍ ଭାଇ ବହିନୀ ମନ୍, ଚିକନ ତପତଇ ଗଲା। ଏବେ ଆମେ କାଇ କରୁ, ଏ ଯେନ୍ ପତର ଗୋଟେ ଲାଖା ତଲି ତଲି ସଙ୍ଗେ ରହିଲି, ତାକେ ଉଲ୍ଟା ପାଲ୍ଟା କରି ଏମିତି ପକାଇଦେମ୍ ଚିକନ ଲଗେଇ। ଦେଖା ମୋର୍ ଭାଇ ବହିନୀ ମନ୍, ଏମିତି କରି କରି ପକାଇଦେମ୍। ମିଡ଼ିୟମ୍ କରି ମାତର ଗ୍ୟାସ୍କେ ଛାଡ଼ି ଦେଇଥା, ବେଶୀ ହାଇ କରା ନାଇଁ, ତାପରେ ପୋଡ଼ି ଯାଏସି। ଦେଖା ମୋର୍ ଭାଇ ବହିନୀ ମନ୍, କେମିତି ନୂଆ ଷ୍ଟାଇଲ୍, ନୂଆ ଆଇଡ଼ିଆ। ଏମିତି କରି ତମେ ପାଲକ୍ ଶାଗକେ ରାନ୍ଧି କରି ପାକୁଡ଼ି ପାରା କରି ବନାଇ କରି ଖାଇ ଦେଖା। ଗୋଟେ ଗୋଟେ ପତରକେ। ତାର୍ ପଛେ ଏନ୍ତି ପାଲଟାଇ ଦେଇଛେଁ ମୋର୍ ଭାଇ ବହିନୀ ମନ୍। ଅଲଗ୍ ସିଝବା ଯାକ 1 ମିନିଟ୍ ଲାଖା ଉଲଟ ପାଲଟ କରିଦିଆ। ତାର୍ ପଛେ ମୋର୍ ଭାଇ ବହିନୀ ମନ୍, ଏନ୍ତି କରି ସବୁ ପତରକେ ହାଣ୍ଡାଲି ପକାମ୍ ତେଲ୍ ଲଗେଇରନି। ସବୁ ପତରକେ ମୋର୍ ଭାଇ ବହିନୀ ମନ୍, ସେନ୍ତି ସେ ସାନ୍ ସାନ୍ କରି ପକାମା। ଖାଇବାକେ ମିଶା ବଢ଼ିଆ ଲାଗ୍ସି, ଦେଖବାକେ ମିଶା ବଢ଼ିଆ ଲାଗ୍ସି। ବେଶୀ ନାଇଁ ମୋର୍ ଭାଇ ବହିନୀ ମନ୍, ଛାନି ହେବାକେ 1-2 ମିନିଟ୍ ଏକା ଟାଇମ୍ ନେସି, ବେଶୀ ସମୟ ନ ନେ। ସେଟାର୍ ପାଇଁ ବେଶୀ ସହଜ ଏ କାମ୍। ପତରକେ ଏବାଟେ ସେବାଟେ ଉଲ୍ଟା ପାଲ୍ଟା କରି ଦେଇକରି, ଛାନି ଦେଇକରି, ଭଲ୍ କରି ସିଝବାକେ ଦେମ୍। ଏଟା ତ ଦାପରେ ସିଝି ଯାଇସି, 1 ମିନିଟ୍ ଭିତରେ ସିଝି ଗଲାନି। ଦେଖା ମୋର୍ ଭାଇ ବହିନୀ ମନ୍, ସବୁ ମୁଇଁ ରାନ୍ଧି ସାରାଇଲି ବେ। ଏବେ ଚୁଲିକେ ମୁଇଁ ବନ୍ଦ କରିଦେଲିନି। ଦେଖା, 2-3 ମିନିଟର ରାନ୍ଧା, କେଡ଼େ ସୁନ୍ଦର ଚେଙ୍ଗା ଚେଙ୍ଗା ହୋଇକରି ଆମର୍ ଏଟା କାଇ ଶାଗ ବଲବା, ତମେ ଏକା କୁହା। ଏଟାକେ ଜାନା ପଡ଼ଲାନି କି ପତରକେ ଆମେ ଛାନଲୁ ଆଛୁ ବୋଲି? ନାଇଁ, ମାତର କେଡ଼େ ସୁନ୍ଦର ଦିଶଲାନି ମୋର୍ ଭାଇ ବହିନୀ ମନ୍। ଏତ୍କି ସମୟ ମୋକେ ଦେଇ ରହିବା ପାଇଁ ତମକେ ବେଶୀ ବେଶୀ ଧନ୍ୟବାଦ ମୋର୍ ଭାଇ ବହିନୀ ମନ୍। ମୁଇଁ ରଖଲିନି, ରାନ୍ଧି ସାରଲି, ଖାଇବାକେ ଦେବି ବେ। ତମକେ ଯଦି ମୋର୍ ରାନ୍ଧା ଏଟା ଭଲ୍ ଲାଗଲାନି ବଇଲେ ତମେ ରାନ୍ଧି କରି ଖାଇ ଦେଖା, ଆରି ମୋକେ ନିଶ୍ଚୟ ଜଣା ମୋର୍ ଭାଇ ବହିନୀ ମନ୍। ଦେଖା, କେନ୍ତି ଲାଗଲା ମୋକେ କମେଣ୍ଟ କରି ଜଣା। ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରା, ଲାଇକ୍ କରା। ମୋର୍ ଭାଇ ବହିନୀ ମନ୍, ରଖଲିନି, ଜୁହାର।